སྐྱིད་པོ་བཏང་ཅ་ཡོད་མཁན་ཆོས་ཅོ་ཅ་ཡོད་མཁན་འགྲོ་སོང་ཆ་ཅ་མེད་མཁན། དེ་རིང་གཟའ་ལྷག་པ། དེ་ནི་ཆོས་གྲོགས་ལྷན་རྒྱས་ཚང་མ་ལ་རྒྱལ་བ་ཡིད་བཞིན་ནོར་བུའི་ལ་དཀར་པོ་མདུན་ལ་བསུས་ཏེ། དེ་ནི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་ཅ་ཡིན། དེ་ནི་སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་15་པ་ལ། དེ་ནི་སྤྱོད་འཇུག་གི་ཕྱག་དཔེ་ཁོ་ན་གཟིགས་ས་མཛད་དང་། བྱང་ཆུབ་སེམས་དེ་མདོར་བསྡུས་ན་རྣམ་པ་གཉིས་སུ་ཤེས་བྱ་སྟེ། བྱང་ཆུབ་སྨོན་པའི་སེམས་དང་ནི་བྱང་ཆུབ་འཇུག་པ་ཉིད་ཡིན་ནོ། ཟེར་དེ་ནི་ཟུག་རྩ་ཆེ་མིག་གསུངས་འདུག་བ་ལ། ཡུལ་ཅི་གསུང་བ་མཛད་དེ་ནོག་ཞུ་སྙམ་པོ་དེ་ནི་དེ་རིང་དང་ང་དང་སྤྱོད་འཇུག་གི་འགྲེལ་བཤད་པོ་ཞུས་ཏེ་ཉི་མ་15འི་ཕྱིར་གོ་ལ། ད་ཉི་མ་15འི་ནས་ཅི་གསུངས་སྐྱག་ཟེར་དང་པོ་དེ་ནི་ལྟོ་དེ་ནི་ང་དང་དྲན་གསོ་བཏང་དགོས་ཤེས་པོ་མ་ཁག་ཆེ་མེད་ཆ་ནོག་པ། ཅེས་ཞུས་པ་ཡིན་ན་དག་ས་ཚུགས་པ་དེ་ནི་ཁོ་དུམ་བུ་དུམ་བུ་འོ་དེ་ནི་ང་དང་ཞུས་བཏང་པ་ཟེར་ནི་དེ་ནི། རྡོག་རྡོག་བཅོ་མ་ཐུབ་པ་རུག་རུག་བཅོ་མ་ཐུབ་པ་དེ་ནི་ཡན་ཆ་ཆ་ཅན་ནོག་པ། དེ་བས་དེ་ནི་ང་དང་རུག་རུག་བཅོས་ཏེ་རྡོག་རྡོག་བཅོས་ཏེ་ཁུར་ཤེས་པོ་ལ། དེ་ནི་དང་པོ་ང་དང་ཅི་ཞུ་སྐྱག་ཞུ་སྙམ་པོ་ང་དང་ཐོབ་མཁན་ནི་མི་ལུས་པོ་ལ། དེ་ནི་སྐྱེ་བ་སྔན་མ་ང་དེའི་སྐྱེ་བ་སྔན་མའི་དེ་ནི་ད་སེམས་ཅན་ཅིག་གི་དེ་ནི་མ་ག་ལེ་དཀགས་པོ་དང་མཉམ་པོ་དེ་ནི་ང་དང་ཚོགས་བསགས་སྒྲིབ་པ་སྦྱངས། རྒྱ་ཆེན་པོ་ནས་ཞུས་པ་ཡིན་ན་དེ་ནི་ཚུལ་ཁྲིམས་རྣམ་པར་དག་པ་གཞི་བཟུང་། དེ་ནི་ང་དང་སྨོན་ལམ་དྲི་མ་མེད་པ་མཚམས་སྦྱར་སྦྱིན་སོགས་ཕ་རོལ་ཏུ་ཕྱིན་པའི་གྲོགས་བཅོས་ཟེར་དེ་ཟུག་ག་དེ་ནི་ང་དང་མི་ལུས་པོ་ཐོབ་སྐྱག་མ་དཀགས་པོ་དང་མཉམ་པོ་ཐོབ་སྐྱག་ཞུས་ཟེར་ལྟོ་ཞུས། ད་དེ་ཙོགས་ཟེར་ནི་མི་ལུས་པོ་དཀགས་པོ་དང་མཉམ་པོ་ཐོབ་ན་ཅི་སོང་ཟེར་ཡིན་ན། དེ་ནི་ཡང་སྐྱར་དེ་ཙོགས་མི་ལུས་པོ་ཐོབ་ཆ་ལ་ང་དང་འབད་བརྩོན་བཅོས་ཟེར་མ་གཏོགས། དེ་ནི་དམྱལ་བའི་ཙོགས་ཤིག་ལ་སོང་སྟངས་པ་ན་དེ་ནི་སྐྱེ་བ་འབུམ་ཕྲག་མང་པོ་དེ་ནི་ཡང་ཐར་མ་ཐོབ་པ་སྡུག་པོ་མྱོང་དགོས་སོ་ནོག། དེ་ནི་མི་ལུས་པོ་རྒྱ་ལ་རྒྱ་ལ་གོང་ནས་གོང་དུ་ཆ་བཅོས་ཟེར་དེ་ནི་ང་དང་བརྩོན་འགྲུས་བཅོ་དགོས་སོ་ནོག་ཟེར་རེ་ལྟོ་ཞུས། ད་ལྟོ་ལ་ཅི་ཅོ་དགོས་སོ་ནོག་ཞུ་སྙམ་པོ་དེ་ནི་སྡིག་པ་སྤང་དགོས་སོ་ནོག། དགེ་བ་སྒྲུབ་དགོས་སོ་ནོག། སྡིག་སྤོང་དགེ་སྒྲུབ་མཛད་དགོས་སོ་ནོག་ཟེར། ད་སྡིག་སྤོང་དགེ་སྒྲུབ་མཛད་ན་དེ་ནི་བཀའ་ཆོས་པོ་ཅོ་དགོས་སོ་ནོག། ད་ང་དང་ཧ་ལ་ཆོས་དེ་ནི་རྩ་ཆེ་ཤོས་ཤིག་དེ་ནི་ང་དང་ཚང་མས་ས་དྲག་ཤོས་ཅིག་ཅི་ཅོ་མཛད་སྙམ་པོ་བྱང་ཆུབ་ཀྱི་སེམས་ལ་སློབ་སྦྱོང་ཅོས་ཟེར་ལྟོ་གསུངས་ས་ལ། དེ་ནི་བྱང་ཆུབ་ཀྱི་སེམས་ལ་ཅི་སློབ་སྦྱོང་ཅོས་ཞུ་སྙམ་པོ་དེ་ནི། བསམ་པ་བཏང་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་པོ་དེ་ནི་ང་དང་སྦྱངས་པ་ཡིན་ན་བསྒོམས་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་ཀྱི་ཉམས་ལེན་མཛད་པ་ཡིན་ན་ནི་ཅང་གང་ནག་བར་དོ་དེ་ནི་ཁུར་དགོས་ས་མ་ནོག་ཟེར་ཞུ་རུ་ག་ལ། དེ་ནི་ལས་སླ་མོ་དང་མཉམ་པོ་སྐྱིད་པོ་རྒྱགས་པོ་དང་མཉམ་པོ་དེ་ནི་ང་དང་ཅི་ནོག་ཞུ་མཉམ་པོ་ཚོགས་བསགས་ཅེས་དང་སྒྲིབ་པ་སྦྱང་ཅེས་སྡིག་པ་ཙམ་ཞིག་ཆེན་མོ་བཅོས་ན་ཡང་དག་ཐུབ་པ་ནོག་ཟེར་ལྟོ་ཞུ་ས་ལ། མ་ཟད་དེ་ནི་ཡང་ཅང་ཅིག་དགེ་བ་ཚང་མ་དེ་ནི་ང་དང་མདང་ནས་དེ་ནི་ཞུ་མཁན་ཙོགས་ལ་དེ་ནི་ཁོ་འབྲས་བུ་ཐེངས་མ་རེ་རེ་རེ་མ་གཏོགས་བཏང་ང་མ་ནོག། བྱང་ཆུབ་ཀྱི་སེམས་དེ་ནི་ང་དང་སྦྱངས་པ་ཡིན་ན་དེ་ནི་འབྲས་བུ་དེ་ནི་ཁོ་ཟད་མི་ཤེས་པ་ནོག། དེ་ནི་མ་ཟད་དེ་ནི་སྡིག་པ་ཙམ་ཞིག་ཆེན་མོ་བཅོས་པ་ཡིན་ན་ཡང་དགེ་བ་ཚ་དག་ཐུབ་པ་མ་ནོག། བྱང་ཆུབ་ཀྱི་སེམས་མེད་དེ་ནི་དག་ཐུབ་པ་ནོག་ཟེར་དེ་ནི་ང་དང་ནང་པ་སངས་རྒྱས་པའི་ཆོས་སི་ནང་ལོགས་ཟེར་ན་འདྲ། དེ་ནི་ཆོས་ཤེས་མཁན་ཅིག་ཡིན་པ་ཡིན་ན་དེ་ནི་ནགས་བར་དོ་དེ་ནི་ཁོ་ང་དང་ཅང་ག་ནམ་མི་དགོས་ས། རྒྱུ་དཔལ་འབྱོར་ཅང་བཏང་མི་དགོས་ས། དེ་ནི་བྱང་ཆུབ་ཀྱི་སེམས་པོ་ཉམས་ལེན་བཅོས་པ་ཡིན་ན་ཆོས་ཟེར་ན་ཚང་མས་དྲག་ཤོས་གྱུར་ག་ལ། ཁ་ཅིག་བསམ་མེད་བྱེད་འདུག་པ་ད་ང་དང་ནོག་ག་ལ། དེ་ནི་ཆོས་ཤིག་ཅོས་སྡིག་པའི་དག་བཅུག་ཟེར་ན་དེ་ནི་གཟུགས་པོ་བཀག་སྤེག་བཏང་། བཏང་རྐྱང་ཆག་དེ་ནི་སྟོང་ཕྲག་དང་སྟོང་ཕྲག་ཕུལ་དགོས་ཤེས། ཨ་ནི་རྒྱུ་དཔལ་འབྱོར་ང་དང་མང་པོ་དེ་ནི་ང་དང་བཏང་དགོས་ཤེས། ཡང་དེ་ཟུག་ཅིག་དེ་ནི་ང་དང་ཡང་ན་དམྱལ་བ་ཅན་གྱི་ཙོགས་ཤིག་ཡིན་པ་ཡིན་ན་ཆོས་ཅང་ཅོ་མི་ཉན་ཅན་གྱི་བསམ་བློ་བཏང་འདུག་ག་ལ། དོ་མ་ནོག་ག་ལ། དམྱལ་བ་ཅན་ཡིན་ན་ཆོས་ཚང་མའི་ས་དྲག་ཤོས་པོ་ཅོ་ཅོ་ཡོད་ཀྱག་ལ། ནི་གཅིག་གིས་དེ་ནི་སྐྱིར་མོ་འབུམ་ཕྲག་འབུམ་ཕྲག་བཏང་སྟེ་དེ་ནི་དེ་ཁོ་ལ་དེ་ནི་སྐུ་གསུང་ཐུགས་རྟེན་བཞེངས་དེ་ཙོགས་ལ་དེ་ནི་དེ་ཁོ་ལ་སྦྱིན་པ་བཏང་ཡ་དཀོན་མཆོག་ལ་མཆོད་པ་འབུལ་མ་ངན་སློང་ལ་སྦྱིན་པ་བཏང་ཡོད་པ་ཡིན་ན་ཡང་ཟེར་ནོག་ག་ལ། ཨ་ནི། དྲང་པོ་ཞུས་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་སྦྱང་མཁན་ཅིག་ཡིན་པ་ན་ལྟོས་དགེ་བ་ཆེ་ཙོགས་ཤིག་ཡིན་ནོག་ག་ལ། གཅིག་པོ་བྱང་ཆུབ་ཀྱི་སེམས་དང་མེད་པའི་ཐོག་ནས་ལ། དེ་ནི་བྱང་ཆུབ་ཀྱི་སེམས་ཡོད་པ་ཡིན་ན་ནི་དེ་ནི་བྱང་ཆུབ་ཀྱི་སེམས་པོ་སྦྱང་མཁན་པོ་དེ་དགེ་བ་ཆེ་ཡ་ནོག། སྡིག་པ་ལྟོས་དག་སོང་ཀྱག་པོ་ཅང་འགྲོ་སོང་ང་ན་ཞར་གོག་ཅིག་མ་སོང་ཀྱག། དེ་ནི་ཁོ་ད་ཕྱག་མཆོད་མེ་ཙོགས་དེ་ཟུག་གི་དེ་ནི་ཕུལ་དེ་ནི་ཅིག་ད་གནས་སྐོར་ཆུ་སྐོར་དེ་ཟུག་སོང་ས་ལ་ཡ། ཨ་ནི་གནས་མཇལ་མཆོད་མཇལ་ཟེར་རེ་སོང་དེ་ཚང་མ་སོང་ག་ལེ་དེ་ཟུག་སོང་འགྲོ་སོང་དེ་ཟུག་རྒྱབ་པས། རྒྱབ་སེ་དེ་རིང་དགེ་བ་མ་བསགས་ཀྱག་ག། བྱང་ཆུབ་ཀྱི་སེམས་མེད་དེ་ནི་དགེ་བ་མ་བསགས་ཀྱག་ཞུ་སྙམ་པོ། བྱང་ཆུབ་ཀྱི་སེམས་ཀྱིས་མ་ཟིན་པ་གི་ཅིག་ཡིན་ན་ནི་དེ་ནི་བྱང་ཆུབ་ཀྱི་སེམས་པོ་ཅོ་ན་དགེ་བ་ཆེ་སོང་ཟེར་ནོག་ཞུས་ཏེ་ནོག་ལ། ད་ཡང་ཚང་མ་བྱང་ཆུབ་ཀྱི་སེམས་ཟིན་ན་ད་ཁོ་ཁོ་བྱང་ཆུབ་ཀྱི་སེམས་མི་ཉམས་ལེན་སོང་པ་ཙོགས་སོང་ང་ལ། གལ་སྲིད་བྱང་ཆུབ་ཀྱི་སེམས་མི་མ་ཟིན་པ་ཡིན་ན་བྱང་ཆུབ་ཀྱི་སེམས་མི་ནང་ང་འདུག་སྟེ་ཨ་རམ་བཅོས་ཏེ་དེ་ནི་འགྲོ་སོང་ཨ་ན་ཞར་གོག་ཅིག་མ་ཆ། ཧ་ལས། ཨ་ནི་ཆོས་ཚང་མའི་ས་དྲག་ཤོས་པོ་དེ་ནི་བྱང་ཆུབ་ཀྱི་སེམས་པོ་འབྱུང་ཟེར་ཧ་ལ་ད་ལྟོ་གསུང་བ་མཛད་དེ་ནོག་པ། ད་ཆོས་ཅོ་ཟེར་སྙམ་པོ་དེ་ནི་གཟུགས་པོ་ནག་བསྟན་ཅེས་ཡོང་ནོག་ཧ་ལ། དེ་ཚང་མ་དེ་ནི་ང་དང་ཅང་གང་ཕན་ཐོགས་ཤིག་མེད་ཀྱག། དེ་ནི་ཅི་ནོག་ཞུ་སྙམ་པོ་ནི་གཟུགས་པོ་ནག་བསྟན་ཏེ་དེ་ནི་སྡིག་པ་དག་ཟེར་མཁན་པོ་དེ་ནང་ནས་ཀྱང་ང་དང་ཅི་ནོག་ཞུ་སྙམ་པོ་བལ་ཆོས་ཀྱི་དྲག་པོ་ཟེར་ནོ་ཡིན་ན་དེ་ནི་རིག་པ་མེད་མཁན་ཆ་ཆ་ཅང་ནོག་ཟེར་དེ་ནི་ལྟོ་གསུང་བ་མཛད། ད་ང་དང་ལྟོ་ཞུས་ས་ལ། ད་རྡོག་རྡོག་བཅོས་པ་ཡིན་ན་བྱང་ཆུབ་ཀྱི་སེམས་པོ་ཚང་མའི་སང་དེ་ནི་རྩ་ཆེ་ཤོས། བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི། ཉམས་ལེན་མཛད་པ་ཡིན་ན་སྐྱིད་པོ་བཏང་ཅེས་ཡོད་མཁན་ཆོས་ཅོ་ཅེས་ཡོད་མཁན་འགྲོ་སོང་ཆ་ཅེས་མེད་མཁན། ཧ་ལ། ཨ་ནི་སྡིག་པ་དག་ཅེས་ཡོད་མཁན་དེ་ནི། ཅི་ཚང་མ་ད་ཨེ་ཝི་རི་ཐིང་ཟེར་མཁན་པོ་ང་ཏང་གྱུར་སོང་ཟེར་ནོག་ལ། ལྟོས་སོང་པོ་ཟེར་ནས་དེ་ནི་བྱང་ཆུབ་ཀྱི་སེམས་པ་དེ་ནི་ང་ཏང་ཕན་ཡོན་དགུ་དེ་ཚོ་ཞུས། ད་དེ་ནི་བྱང་ཆུབ་ཀྱི་སེམས་པ་དེ་ཚོ་གི་ཕན་ཡོན་དགུ་ཡོད་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་ཅི་ནོག་ཟེར་མཁན་ལ། ནོག་ཟེར་ར་ལ་ད་ལྟོས་སོང་ཟེར་ནོག། What is བྱང་ཆུབ་སེམས་ཟེར་ར་ལ་ད་ལྟོས་སོང་ཟེར་ནོག། ད་བྱང་ཆུབ་སེམས་པོ་ཅི་ནོག་ཞུ་བ་མཉམ་པོ་དེ་ནི་ཞུ་ཅེས་པོ་ལ། བྱང་ཆུབ་སེམས་དེ་མདོར་བསྡུས་ནས་རྣམ་པ་གཉིས་སུ་ཤེས་བྱ་སྟེ་ཟེར། དེ་ནི་བྱང་ཆུབ་སེམས་པོ་ལ། དེ་ནི་ད་ཡིན་ཚུལ་གྱི་སྒོ་ནས་ཞུས་པ་ཡིན་ན་དེ་ནི་གཉིས་ཤེས་བྱ་ཡོད་ཀྱག་ཞུས་ཏེ་ནོག་ལ། ཇི་ལྟར་བྱང་ཆུབ་སེམས་ལ་དེ་ནི་དབྱེ་བ་སྤེལ་སྟངས་མ་མང་པོ་ཡོད་དེ་ནོག་པ། ཡིན་ན་ཡང་དག་ས་ང་ཏང་སྤྱོད་འཇུག་ནས་ཞུས་པ་ཡིན་ན་བྱང་ཆུབ་ཀྱི་སེམས་ལ་ཡིན་ཚུལ་གྱི་སྒོ་ནས་བྱང་ཆུབ་སེམས་དེ་མདོར་བསྡུས་ན་ཟེར་ཏེ་རྡོག་རྡོག་བཅོས་པ་ཡིན་ན་རྣམ་པ་གཉིས་སུ་ཤེས་བྱ་སྟེ་ཟེར་མཉམ་པོ་ཡིན་ཚུལ་གྱི་སྒོ་ནས་བཤད་པ་ཡིན་ན་རྣམ་པ་གཉིས་ཡོད་ཀྱག་ཞུས་ཏེ་ནོག་ལ། ཅི་ནོག་ཞུ་བ་མཉམ་པོ་བྱང་ཆུབ་སྨོན་པའི་སེམས་དང་ནི་བྱང་ཆུབ་འཇུག་པ་ཉིད་ཡིན་ནོ། སྨོན་སེམས་དང་འཇུག་སེམས་གཉིས་ཡིན་ནོ་ཞུས་ཀྱག་ལ། ད་ཡིན་ཚུལ་གྱི་སྒོ་ནས་ཞུས་པ་ཡིན་ན་ཟེར་ན་དེ་ནི་ཡང་མགོ་ནས་ག་ཟུག་ཡོད་ཀྱག་ཞུ་བ་མཉམ་པོ། དེ་ནི་བྱང་ཆུབ་སེམས་ལ་དབྱེ་བ་སྤེལ་སྟངས་པོ་ལ། ཡིན་ཚུལ་གྱི་སྒོ་ནས་དབྱེ་བ་ཟེར་མཁན། སྒྲ་སྦྱོར་རིགས་ཀྱི་སྒོ་ནས་དབྱེ་བ་ཟེར་མཁན། སེམས་བཟང་གི་སྒོ་ནས་དབྱེ་བ་ཟེར་མཁན། དགོས་ཆེད་ཀྱི་སྒོ་ནས་དབྱེ་བ་ཟེར་མཁན། དཔེའི་སྒོ་ནས་དབྱེ་བ་ཟེར་མཁན། གྲོགས་ཀྱི་སྒོ་ནས་དབྱེ་བ་ཟེར་ད་དེ་ཚོ་ཞུས་ཏེ་ནོག་ལ། གྲོགས་ཀྱི་སྒོ་ནས་དབྱེ་བ་རྡོག་རྡོག་བཅོས་པ་ཡིན་ན། དེ་ནི་བདུན་ཅིག་དེ་ནི་ང་ཏང་ཞུ་ཅེས་འདུག་ག་ལ། བྱང་ཆུབ་ཀྱི་སེམས་ཀྱི་དབྱེ་བ། དག་ས་ཡི་ག་ཡིན་ཚུལ་གྱི་སྒོ་ནས་དབྱེ་བ་གཉིས་ཞུས་ཀྱག། དེ་ནི་ཡང་བྱང་ཆུབ་ཀྱི་སེམས་ཀྱི་ཆོས་ལ་ཧོར་ལ་དེ་ནི་ཚང་མ་ཡི་ཆ་ཀུན་ད་ང་ཏང་མཁྱེན་དགོས་ཤེས་པོ་ཁག་ཆེན་མོ་ནོག་པ། ལྟོས་སོང་པ་ཟེར་ནས་དེ་ནི་ང་ཏང་ཡང་བྱང་ཆུབ་སེམས་ཟེར་ན་སྨོན་སེམས་དང་འཇུག་སེམས་གཉིས་མ་གཏོགས་དེ་ནི་མེད་མཁན་ཙོགས་ཤིག་ལ་དེ་ནི་ང་ཏང་བསམ་བློ་མ་བཏང་ཅེས། བྱང་ཆུབ་སེམས་ལ་དབྱེ་བ་སྤེལ་སྟངས་འདྲ་མི་འདྲ་ཡོད། ཡིན་ཚུལ་ཟེར་མཁན་པོ་གང་ཅི་བྱང་ཆུབ་ཀྱི་སེམས་ཡིན་པ་ཡིན་ན་ནི། ཡང་ན་སྨོན་སེམས་ཡིན་ནོག་འཇུག་སེམས་ཡིན་ནོག་ཟེར། དེ་ནི་དོ་ཅི་ནོག་ཞུ་མཉམ་པོ་ཡིན་ཚུལ་གྱི་སྒོ་ནས་དབྱེ་བ་ཞུས་ཏེ་ནོག་ལ། ཡིན་ཚུལ་གྱི་སྒོ་ནས་དབྱེ་བ་སྤེལ་པ་ཡིན་ན་སྨོན་སེམས་དང་འཇུག་སེམས་གཉིས་ཟེར་རེ། ད་དེ་ན་ཙོགས་ཀ་གཉིས་པ་སྒྲ་སྦྱོར་རིགས་ཀྱི་སྒོ་ནས་དབྱེ་བ་ཟེར་མཁན་པོ་ག་ཟུག་ཅི་ནོག་ཞུ་མཉམ་པོ་བྱང་ཆུབ་ཀྱི་སེམས་ཁོ་མིང་བཏགས་བཏང་མཁན་ཡང་བྱང་ཆུབ་ཀྱི་སེམས་ཡིན་ནོག་ཟེར་ན། གཉིས་ཀ་བྱང་ཆུབ་ཀྱི་སེམས་མ་ནོག་གཅིག་ཡིན་ནོག་ཟེར། དེ་ནང་ནས་ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་གཉིས་ཞུ་ག་ལ། ཀུན་རྫོབ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ང་ཏང་བྱང་ཆུབ་ཀྱི་སེམས་ཁོ་རང་པོ་ཐེག་ཆེན་ནི་སེམས་བསྐྱེད་ཟེར་ན་འདྲ། ཀུན་རྫོབ་བྱང་ཆུབ་ཀྱི་སེམས་ཟེར་ན་འདྲ། དེ་བོ་དེ་ནི་བྱང་ཧ་ལ། དེ་ནི་བྱང་ཆུབ་ཀྱི་སེམས་ཡང་ན་དེ་ནི་ཅི་དང་བྱང་ཆུབ་ཀྱི་སེམས་ཟེར་མཁན་པོ་ལ་ཐེག་པ་ཚང་མའི་བྱང་ཆུབ་ཀྱི་སེམས་ཡོད་དེ་ནོག་པ། ཡིན་ནའང་ང་ཏང་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་མིང་ཐོགས་རྒྱ་ལ། དེ་ནི་ཐེག་ཆེན་ནི་བྱང་ཆུབ་ཀྱི་སེམས་པོ་མིང་ཐོགས་ཟེར་ནོག་ལ། དོ་ལ་དེ་ནི་ཀུན་རྫོབ་བྱང་ཆུབ་ཀྱི་སེམས་ཞུས་ཏེ་ནོག། ཐེག་ཆེན་གྱི་དེ་ནི་སེམས་བསྐྱེད་དང་ཀུན་རྫོབ་བྱང་ཆུབ་ཀྱི་སེམས་ཟེར་མཁན་པོ་མིང་པོ་སོ་སོ་ཡིན་ནོག་མ་གཏོགས་དོན་དག་གཅིག་ཆེ། དེ་ན་ཙོགས་ཀ་དེ་ནི་ང་ཏང་དོན་དམ་བྱང་ཆུབ་ཀྱི་སེམས་ཟེར་མཁན་ཅིག་ཡོད་དེ་ནོག་ཧ་ལ། ད་ང་ཏང་དབྱེ་བ་སྤེལ་སྟངས་པོ་ང་ཏང་ཤེས་དགོས་པས། ཟུག་ཟུག་སྤེལ་ཆ་རག་ཟེར་ཅིག་དང་། དེ་ན་ཙོགས་ཀ་སེམས་ཙམ་གྱིས་ཞུས་པ་ཡིན་ན། དེ་ནི་སེམས་ཙམ་སྤེལ་སྟངས་པས་ནི་ང་ཏང་ལམ་ལྔའི་ནང་ལོགས་ནས་ཀ་ཀ་ཚུགས་པ་དེ་ནི་ང་ཏང་བྱང་ཆུབ་ཀྱི་སེམས་ཀ་ཟུག་ཀ་ཟུག་འགྲོ་རྒྱ་ཞུ་མཉམ་པོ། དང་པོ་དེ་ནི་ང་ཏང་ཚོགས་སྦྱོར་གཉིས་ཟེར་དེ་ནི་སེམས་བསྐྱེད་ཅིག་རྒྱབ་པ་དོ་ལ་དེ་ནི་ཅི་ཟེར་ན་མོས་པ་སྤྱོད་པའི་སེམས་བསྐྱེད་ཟེར་མཁན་ཙོགས། དེ་ནི་ས་དང་པོ་ནས་བདུན་པ་ཚུགས་པ་དེ་ནི་ལྷག་བསམ་དག་པའི་སེམས་བསྐྱེད་ཟེར་མཁན་ཙོགས། ས་བདུན་པ་ནས་ས་བརྒྱད་པ་དགུ་པ་ 10 པ་ཚུགས་པའི་སེམས་བསྐྱེད་ཅིག་ཡོང་ནོག་པ་དོ་ལ་དེ་ནི་རྣམ་པར་སྨིན་པའི་སེམས་བསྐྱེད་ཟེར་མཁན། སངས་རྒྱས་ཀྱི་སའི་སེམས་བསྐྱེད་པོ་ལ་སྒྲིབ་པ་སྤངས་པའི་སེམས་བསྐྱེད་ཟེར་མཁན་དེ་ཚོ་དེ་ནི་དཔེ་ཆ་ཡོད་ཀྱག། དེ་ནི་ང་ཏང་དགོས་ཆེད་ཀྱི་སྒོ་ནས་སྤེལ་པ་ཡིན་ན་དེ་ནི་གསུམ་ཆེ་ཆ་ཡོད་དེ་ནོག་པ། སེམས་ཅན་ཐམས་ཅད་སངས་རྒྱས་ཏེ་དེ་ནི་སོ་སོ་སངས་རྒྱས་སེ་ཟེར་རེ་བསམ་པ་གཅིག། དེ་ནི་སེམས་ཅན་ཐམས་ཅད་དང་ང་མཉམ་དུ་སངས་རྒྱས་སེ་ཟེར་མཁན་གཉིས། དེ་ན་ཙོགས་རང་དེ་ནི་སངས་རྒྱས་ཏེ་དེ་ནི་ཚང་མ་དེ་ནི་ང་ཏང་ཅི་ཟེར་ཆོག་སེམས་ཅན་ཐམས་ཅད་དེ་ནི་ང་ཏང་སངས་རྒྱས་སེ་ཟེར་མཁན་ནི་རྒྱས་ཤུགས་མཁན་ཟེར་ཤེས་པོ་ལ་དེ་ནི་རྒྱབ་བུ་བསྟན་པའི་སེམས་བསྐྱེད་ཟེར་དེ་ཚོ་ཞུས་ཏེ་ནོག། ད་དེ་ནི་ང་ཏང་ཅི་ནོག་ཞུ་མཉམ་པོ་དཔེའི་སྒོ་ནས་ད་སྤེལ་པ་ཡིན་ན་དཔེ་ 22། དོན་ནི་ད་ང་ཏང་གྲོགས་ཀྱི་སྒོ་ནས་བཅོས་པ་ཡིན་ན་གྲོགས་དེ་ནི་ 22 ཟེར་ནོག་ལ། དེ་ཚོ་དཔེ་ཆ་ཡོད་ཀྱག་ཞུས་ཏེ་ནོག་ལ། དག་ས་ང་ཏང་ཨི་ཀ་གསུང་རྒྱ་ལ་དེ་ནི་སྨོན་སེམས་དང་འཇུག་སེམས་གཉིས་མ་གཏོགས་མ་གསུངས་ཀྱག། དེ་ཡིན་ན་ཡང་ལྟོ་དང་མཉམ་དུ་དེ་ནི་ཨི་ནེ་ཀ་གསུངས་ཀྱག་མ་མེད། ལྟོ་དང་མཉམ་དུ་དེ་ནི་དེ་འཁོར་བོ་ཚང་མ་དེ་ནི་མཁྱེན་དགོས་ཤེས་པོ་ཁག་ཆེན་མོ་གསུངས་སུ་ཀྱག་པ་ཧ་ལ། དེ་ནི་དཔེ་ལ་ག་ཚོད་ཟེར་ན་ས་ལྟ་བུའི་སེམས་བསྐྱེད། གསེར་ལྟ་བུའི་སེམས་བསྐྱེད། ཡང་ན་གསེར་ས་ཙོགས་སི་སེམས་བསྐྱེད། གསེར་ཙོགས་སི་སེམས་བསྐྱེད། ཟླ་བ་ཚེས་པ་ཙོགས་སི་སེམས་བསྐྱེད། མེ་ཙོགས་སི་སེམས་བསྐྱེད། གཏེར་ཙོགས་སི་སེམས་བསྐྱེད། ཡང་རིན་ཆེན་འབྱུང་གནས་ཙོགས་སི་སེམས་བསྐྱེད། རྒྱ་མཚོ་ཙོགས་ཀྱི་སེམས་བསྐྱེད། དེ་ན་ཙོགས་ཀ་རྡོ་རྗེ་ཙོགས་སི་སེམས་བསྐྱེད། རི་ཙོགས་སི་སེམས་བསྐྱེད། དེ་ནི་སྨན་ཙོགས་སི་སེམས་བསྐྱེད། དགེ་བའི་བཤེས་གཉེན་ཙོགས་སི་སེམས་བསྐྱེད། དེ་ན་ཙོགས་ཀ་ཡིད་བཞིན་ནོར་བུ་ཙོགས་སི་སེམས་བསྐྱེད། ཉི་མ་ཙོགས་སི་སེམས་བསྐྱེད། ང་ཏང་ཀླུ་ཙོགས་སི་སེམས་བསྐྱེད་དང་ཡོད་ཀྱག། རྒྱལ་པོ་ཙོགས་སི་སེམས་བསྐྱེད་དང་ཡོད་ཀྱག། མཛོད་ཙོགས་སི་སེམས་བསྐྱེད་དང་ཡོད་ཀྱག། དེ་ནི་ལམ་ཆེན་མོ་ཙོགས་སི་སེམས་བསྐྱེད་དང་ཡོད་ཀྱག། བཞོན་པ་ཙོགས་སི་སེམས་བསྐྱེད་དང་ཡོད་ཀྱག་ཟེར་ར་ལ། དེ་ན་ཙོགས་ལ་དེ་ནི་ཀུ་མིའི་ཆུ་ཙོགས་སི་དེ་ནི་སེམས་བསྐྱེད་དང་ཡོད་ཀྱག། སྒྲ་སྙན་ཙོགས་སི་སེམས་བསྐྱེད་ཡོད་ཀྱག། ཆུ་བོ་ཙོགས་སི་སེམས་བསྐྱེད་ཡོད་ཀྱག། སྤྲིན་ཙོགས་སི་སེམས་བསྐྱེད་ཟེར་དེ་ཚོ་སེམས་བསྐྱེད་པོ་ལ་ད་ང་ཏང་རྡོག་རྡོག་བཅོས་པ་ནི་མིང་མི་འདྲ་བ་མི་འདྲ་བ་བཏགས་ཚུལ་ལ་ལ་དེ་ནི་ས་དང་ལམ་གྱི་ཐོག་ལ་ནི་མིང་མི་འདྲ་བ་མི་འདྲ་བ་དེ་ཚོ་ཐོབ་ཚུལ་ལ་ཡོད་ཀྱག། དེ་ན་ཙོགས་ཀ་གྲོགས་ལ་ཞུས་པ་ཡིན་ན་ དེ་ནི་འདུན་པ་དང་ལྡན་པའི་སེམས་བསྐྱེད། དེ་ནི་བསམ་པ་དང་ལྡན་པའི་སེམས་བསྐྱེད། ལྷག་པའི་བསམ་པ་དང་ལྡན་པའི་སེམས་བསྐྱེད། དེ་ནི་ཙོགས་སྦྱོར་བ་དང་ལྡན་པའི་སེམས་བསྐྱེད། དེ་ནི་ཕར་ཕྱིན་དྲུག་ལ་དེ་ནི་དྲུག་གི་སེམས་བསྐྱེད་འདུག་ག་ལེ། སྦྱིན་པ་དང་ཚུལ་ཁྲིམས་དང་བཟོད་པ་དེ་ཟུག་ག། དེ་ན་ཙོགས་ཕར་ཕྱིན་བཅུ་ལ་ཞུས་པ་ཡིན་ན་དེ་ནི་ཐབས་མཁས་དང་སྨོན་ལམ་དང་དེ་ནི་ང་དང་སྟོབས་དང་ཡེ་ཤེས་ཟེར་དེ་ཟུག་ག་དེ་ནི་ང་དང་ཞུས་བཏང་ན་འགྲིག་སྟེ་ནོག། དེ་ན་ཙོགས་མངོན་པར་ཤེས་པའི་སེམས་བསྐྱེད། མངོན་པར་ཤེས་པ་ལྔ་ཡོང་ནོག་པ། དེའི་སེམས་བསྐྱེད་ད་ཡོད་ཀྱག་ཞུས་ཏེ་ནོག་ལེ། དེ་ན་ཙོགས་དེ་ནི་ཚོགས་གཉིས་ཟེར་མཉམ་པོ་དེ་ནི་བསོད་ནམས་དང་ཡེ་ཤེས་ཀྱི་ཚོགས་ཀྱི་སེམས་བསྐྱེད་ད་ཡོད་ཀྱག། བྱང་ཆུབ་སོ་བདུན་གྱི་སེམས་བསྐྱེད་ད་ཡོད་ཀྱག། ལྷག་བསམ་དག་པ་དང་ལྡན་པའི་སེམས་བསྐྱེད་ནོག། ད་ཁོའི་གྲོགས་ལ་ཡ་ཏོག་ཏོ་ཡོད་ཀྱག་ཞུས་ཏེ་ནོག་ལེ། དེ་ནི་གཟུགས་དང་པོ་ཡི་དེ་ནི་སེམས་བསྐྱེད་ཟེར་ད་ལེ། ཆོས་ཀྱི་སྡོམ་བཞིའི་སེམས་བསྐྱེད་དུ་ཡོད་ཀྱག། དེ་ནི་སྒྲིབ་པ་བཅས་པའི་ལམ་གྱི་སེམས་བསྐྱེད་ཡོད་ཀྱག། དེ་ནི་སངས་རྒྱས་སེམས་བསྐྱེད་པོ་ལ་ཅི་ཞུས་ཏེ་ནོག་ཞུ་མཉམ་པོ། དེ་ནི་ཆོས་ཀྱི་སྐུ་དང་ལྡན་པའི་སེམས་བསྐྱེད་ཟེར་དེ་ཟུག་ག་ད། གྲོགས་ལ་ཞུས་པ་ཡིན་ན་དེ་ཟུག་ག་ད་དཔེ་22 གྲོགས་22 དེ་ཟུག་ཞུས་ཡོད་ཀྱག་ཞུས་ཏེ་ནོག་ལེ། དག་ས་ང་དང་ཞུ་ཆ་པོ་ཅི་ནོག་ཞུ་མཉམ་པོ་ཁོ་རི་ཀ་ཙ་པིག་མེན་མི་ནུག་ག་ལེ། སེམས་བསྐྱེད་པོ་ལ་གཉིས་ཡོད་ཀྱག་ཧ་ལ། བྱང་ཆུབ་སེམས་དེ་མདོར་བསྡུས་ན་རྣམ་པ་གཉིས་ཟེར་མཉམ་པོ་གཉིས་ཡོད་ཀྱག། ཅི་ནོག་ཟེར་ན། དེ་ནི་བྱང་ཆུབ་ཀྱི་དེ་ནི་སྨོན་པའི་སེམས་དང་འཇུག་པའི་སེམས་ཡིན་ནོག་ཟེར་མཁན་པོ་དེ་ནི་ཡིན་ཚུལ་གྱི་སྒོ་ནས་དཔེ་བཏང་པ་ན་གཉིས་ཡིན་ནོག་ཟེར་ཏེ་ཞུས་ཏེ་ནོག་ཡ་ལེ།